Good morning, student. Myself Pranab Kumar Panda. Last ଭିଡିଓରେ ଆମେ ପଢ଼ିଥିଲୁ ପିଲେ ଲିମ୍ଫଏଡ୍ ଅର୍ଗାନ ବାବଦରେ। ଆଜି ଆମେ ପଢ଼ମା vaccination, immunization and types of vaccine ବାବଦରେ। ତ ଫାର୍ଷ୍ଟ ଚାଲ ଯିମା ଭ୍ୟାକ୍ସିନେସନ। ତ ଭ୍ୟାକ୍ସିନେସନ ପିଲେ ଫାର୍ଷ୍ଟ ହେଲା ଗୁଟେ ୱାର୍ଡ ଆସିଛେ ବୋକା। ବୋକା ମିନ୍ସ ହେଲା କାଉ। ସେ ବୋକା ୱାର୍ଡରୁ ଭ୍ୟାକ୍ସିନେସନ ହେଇଛେ, ଯେନ୍ଟା କାଉ। ତାକେ କିଏ ବାହାର କରିଥିଲେ? ସାଇଣ୍ଟିଷ୍ଟ। ସେ ସାଇଣ୍ଟିଷ୍ଟର ନାଁ ହେଲା ଏଡୱାର୍ଡ ଜେନର ବୋଲିକରି, ଯାହାକେ ଫାଦର ଅଫ ଭ୍ୟାକ୍ସିନେସନ ବୋଲିକରି ବି କୁହାଯାଏସି। ସେ କାଁ କରିଥିଲେ? କାଉ ପକ୍ସକେ ନେଇକରି ଇ ଜିନିଷଟା ତିଆରି କରିଥିଲେ। କିନ୍ତୁ ଇ ଯେ ଭ୍ୟାକ୍ସିନେସନ ୱାର୍ଡଟାକେ ଆକ୍ଚୁଆଲି କଏନ କରିଥିଲେ ଲୁଇସ୍ ପାଶ୍ଚର। ଆଉ ଗୁଟେ ସାଇଣ୍ଟିଷ୍ଟ ଅଛେ ଲୁଇସ୍ ପାଶ୍ଚର, ଇ ଭିତରେ କନଫ୍ୟୁଜନ ହେବାର ନାଇଁ ନା। ଭ୍ୟାକ୍ସିନଟା ଯେ ଉଦ୍ଭାବନ କରିଥିଲେ ସେ ହେଲେ ଏଡୱାର୍ଡ ଜେନର, କିନ୍ତୁ କଏନ କିଏ କରିଥିଲେ? Louis Pasteur. ତ ଚଲୋ ଷ୍ଟାର୍ଟ କରମା ଭ୍ୟାକ୍ସିନେସନ। ତ ଫାର୍ଷ୍ଟ ହେଲା, what is vaccine? What is vaccine? Vaccine is a preparation or extract of dead or attenuated pathogen. କାଣା? Is a preparation or extract. Extract ବୋଇଲେ କାଣା? ଗୁଟେ ବଡ଼ ଜିନିଷରୁ ଟିକେ ଅଂଶ ନେଇ ଯିବାଟା, ଛୋଟ ଜିନିଷ, ଏକ୍ସଟ୍ରାକ୍ଟ। ଏକ୍ସଟ୍ରାକ୍ଟ କା? Dead and attenuated. Attenuated ବୋଇଲେ କାଣା? ୱିକ୍, କମଜୋର ଯେନ୍ଟା ବୋଲଛୁ ଆମେ। Attenuated ବେଲେ ମଲା ହଉ କିମ୍ବା ୱିକ୍ ହଉ। ପାଥୋଜେନ, ପାଥୋଜେନ ବେଲେ କିଏ? ଡିଜିଜ କଜିଂ ଅର୍ଗାନିଜମ, ଯେ ଆମକେ ଡିଜିଜ କଜ କରୁଛେ, ସେଟା ହେଲା ପାଥୋଜେନ। ତ କାଣା ହେଲା? It is a preparation or extract of dead and attenuated pathogen. ବେଲେ କାଣା ହେଲା? ମନେକର ଇଟା ଗୁଟେ ପିଲେ ଇଞ୍ଜେକ୍ସନ। ଇଞ୍ଜେକ୍ସନରେ କାଣା ହଉଛେ? ଆମେ ବ୍ୟାକ୍ଟେରିଆ ଗୁଡ଼ାକ ଦଉଛୁ। ଇ ଯେନ୍ ବ୍ୟାକ୍ଟେରିଆ ଗୁଡ଼ାକ କାଁ ହେଇଥିବା? ଆଇଦର ଡେଡ୍ ହେଇଥିବା କି ୱିକ୍ ହେଇଥିବା। ଇଟା ଆମର ବଡି ଭିତରେ ଯେନ୍ ଇଞ୍ଜେକ୍ଟ କରା ହଉଛେ, ଇଞ୍ଜେକ୍ଟ କରବା ଦ୍ୱାରା କାଣା ହଉଛେ? ଆମର ବଡିର ଇମ୍ୟୁନିଟି ପାୱାରଟାକେ ବଢ଼ଉଛେ, ଆଉ ଆର୍ମି ସେଟ୍ କରୁଛେ ବଡି ଭିତରେ, ଆଣ୍ଟିବଡି ସେଟ୍ କରୁଛେ, ସେଟା ହେଲା ଭ୍ୟାକ୍ସିନେସନ। ଇଟା କାଣା ପ୍ରୋଭାଇଡ କରୁଛେ? ପ୍ରୋଭାଇଡ କରୁଛେ ଆମକେ temporary or permanent immunity. Temporary or permanent immunity provide କରୁଛେ। ଟାଇପ ଅଫ ଆକ୍ଟିଭ ହେଇପାରେ କି ପ୍ୟାସିଭ ହେଇପାରେ। ତ ଇଟା ହେଲା ତମର ଭ୍ୟାକ୍ସିନେସନ। ତାପରେ ଆସଲା କାଣା? ଇମ୍ୟୁନାଇଜେସନ। ଇମ୍ୟୁନାଇଜେସନ ବେଲେ କାଣା? ଯଦି ଇନ ଦେଖମା ପିଲେ, ଭ୍ୟାକ୍ସିନେସନ ଆର୍ ଇମ୍ୟୁନାଇଜେସନ ଭିତରେ, what is the difference between vaccination and immunization? ତ ଭ୍ୟାକ୍ସିନେସନ ବେଲେ କାଣା? ଆକ୍ଚୁଆଲି ତମେ ଛୋଟ ବେଲେ ତମର ଛୋଟ ଭାଇ ବହେନ କାକେ ଡାକ୍ତରଖାନାକେ ନେଇଥିବ ଭ୍ୟାକ୍ସିନ ଦେବାର ଲାଗି। ତ ସେ ଯେନ୍ ଛୁଆକେ ଯେନ୍ ଭ୍ୟାକ୍ସିନଟା ଆମେ ଦଉଛୁ, ଯେନ୍ ଇଞ୍ଜେକ୍ସନରେ ଯେନ୍ ଭ୍ୟାକ୍ସିନଟା ଦଉଛୁ, ସେ ଦେବା ପରକେ ହେଲା ଭ୍ୟାକ୍ସିନେସନ। ଦି ସାରଲା ପରେ ବଡି ଭିତରକେ ପଶି କରି ଯେନ୍ ଜିନିଷଟା ସେ ଯେତେ କାମ ବଡି ଭିତରେ କରୁଛେ, ସେଟା ହେଲା ଇମ୍ୟୁନାଇଜେସନ। ଡିଫରେନ୍ସଟା ଜାନଲ? ଯେନ୍ ଜିନିଷଟା ଆମକେ ଲାଗୁଛେ ସେଟା ହେଲା ଭ୍ୟାକ୍ସିନ, କିନ୍ତୁ ବଡି ଭିତରକେ ପଲେଇଗଲା, ତାର ଯେନ୍ ୱାର୍କଟା କଲା, ସେଟା ହେଲା ଇମ୍ୟୁନାଇଜେସନ। ତ ଇମ୍ୟୁନାଇଜେସନ କାଣା? Process by which body produce antibody. ଯେତେବେଲେ ଭ୍ୟାକ୍ସିନଟା ଆମର ବଡି ଭିତରକେ ଦିଆ ହଉଛେ, ଇଞ୍ଜେକ୍ଟ କରା ହଉଛେ, କାଣା ହଉଛେ? ଆମର ବଡି ଆର୍ମି ସେଲ୍ ଗୁଡ଼ା ବନଉଛେ, ଡେଭଲପ କରୁଛେ, ଆଣ୍ଟିବଡି ତିଆରି ହଉଛେ, ଯେନ୍ଟା କି ଆମେ ବିମାରୀ ମାନ ସାଙ୍ଗେ ଲଢ଼ି ପାରୁଛୁ। ସେ ଜିନିଷଟା ହେଲା ଇମ୍ୟୁନାଇଜେସନ। ତ କାଣା ହଉଛେ? Changes occur in body after administer vaccine. ହେଲା, ତ ଏଟା ଆମେ ଜାନୁ ଭ୍ୟାକ୍ସିନେସନ ଆଉ ଇମ୍ୟୁନାଇଜେସନ ବାବଦେ। ତାରପରେ ଆମେ ପଢ଼ମା types of vaccine. There are five type of vaccine ଅଛେ ପିଲେ, ପାଞ୍ଚ ଟାଇପ ଅଫ ଭ୍ୟାକ୍ସିନ ଅଛେ। ସେଗୁଡ଼ାକ ହେଲା ତମର live vaccine, kill vaccine, toxoid vaccine, cellular fraction vaccine ଆଉ କମ୍ବାଇନ୍ଡ ଭ୍ୟାକ୍ସିନ। ତ ଫାର୍ଷ୍ଟ ଷ୍ଟାର୍ଟ କରମା ଆମେ ଲାଇଭ ଭ୍ୟାକ୍ସିନ। ଲାଇଭ ୱାର୍ଡରୁ ହିଁ ଜଣା ପଡୁଛେ ପିଲେ, ଲାଇଭ ବେଲେ କାଣା? ଜୀବନ୍ତ। ଲାଇଭ ଭ୍ୟାକ୍ସିନ ବେଲେ ନିହାତି କିଛି ଜୀବନ୍ତ ଭ୍ୟାକ୍ସିନ ହେଇଥିବା। ତ ଏଟା କାଣା ହଉଛେ? ଏଟା prepare from a live organism contain weak pathogen. ଆମେ କାଣା କରୁଛୁ? ପାଥୋଜେନକେ କୌଣସି ପ୍ରୋସେସରେ ୱିକ୍ କରି କରି ଥ୍ରୁ ଇଞ୍ଜେକ୍ସନ, ଆମର ବଡିରେ ଯେନ୍ ଇଞ୍ଜେକ୍ଟ କରା ହଉଛେ, ସେ ଜିନିଷଟା ହେଲା ଲାଇଭ ଭ୍ୟାକ୍ସିନ। ବ୍ୟାକ୍ଟେରିଆ ହଉ, ଭାଇରସ ହଉ, ଯାହା ବି ହଉ, ଆମେ କାଣା କର୍ମା, ତାକେ ଆଣିକରି ଫାର୍ଷ୍ଟ ୱିକ୍ କରାହେବା, ଆରୁ ଆମର ବଡି ଭିତରେ ଇଞ୍ଜେକ୍ଟ ଯେନ୍ଟା କରାଯିବା, ସେଟା ହେଲା ଲାଇଭ ଭ୍ୟାକ୍ସିନ। ତାର ଏକ୍ଜାମ୍ପଲ ଗୁଡ଼ାକ କାଣା ଆସୁଛେ? ତମର ପୋଲିଓ ଭାଇରସ ହେଲା, BCG ହେଲା, ସ୍ମଲ ପକ୍ସ ହେଲା, ଏଗୁଡ଼ାକ। ଇଟା କାଣା କରୁଛେ? ପ୍ରୋଭାଇଡ କରୁଛେ ଲାଇଫ ଲଙ୍ଗ ଇମ୍ୟୁନିଟି। ଆମେ ୱାନ୍ସ ଟା ଯଦି ଦେଇଦେଲୁ ବେଲେ ଲାଇଫ ଲଙ୍ଗ ଆମକେ ସେ ଇମ୍ୟୁନିଟି ପ୍ରୋଭାଇଡ କରୁଛେ। ଇଟା ହେଲା ଲାଇଭ ଭ୍ୟାକ୍ସିନ। ତାପରେ ଆସଲା କିଲ୍ ଭ୍ୟାକ୍ସିନ। କିଲ୍ ୱାର୍ଡ ବି ଜଣା ପଡୁଛେ। କିଲ୍ ଭ୍ୟାକ୍ସିନ କାଣା ଅଛେ? କଣ୍ଟେନ୍ କିଲ୍ ପାଥୋଜେନ୍। ଯେନ୍ ପାଥୋଜେନ୍ ଗୁଡ଼ାକ କାଣା ଅଛେ, ବ୍ୟାକ୍ଟେରିଆ, ଭାଇରସ ହେଲା, ତାକେ ଆମେ କାଣା କଲୁ, କୌଣସି ପ୍ରୋସେସରେ ହଉ ତାକେ ମାରିଦେଲୁ ଥ୍ରୁ ଇଞ୍ଜେକ୍ସନ, ବଡିକେ ଇଞ୍ଜେକ୍ଟ ଯେନ୍ଟା କଲୁ, ସେଟା ହେଲା କିଲ୍ ଭ୍ୟାକ୍ସିନ। ତମର ହିଟ୍ ମାଧ୍ୟମରେ ହଉ, UV ମାଧ୍ୟମରେ ହଉ, କି ତମର କୌଣସି କେମିକାଲ ହଉ, ଆଲକୋହଲ ହଉ, ଇଥର ହଉ, ତାର ମାଧ୍ୟମରେ ହଉ, ତାକେ ମରାଯିବା ଆଉ ତାର ସେ ଜିନିଷଟାକେ ଆମ ବଡିରେ ଯେତେବେଳେ ଇଞ୍ଜେକ୍ଟ କରାଯିବା, ସେଟା ହେଲା କିଲ୍ ଭ୍ୟାକ୍ସିନ। ତାର ଏକ୍ଜାମ୍ପଲରେ ଆସୁଛେ ତମର ରେବିଜ୍ ଆସଲା, କୋଲେରା ଆସଲା, ଟାଇଫଏଡ ଆସଲା, ଏଗୁଡ଼ାକ, ଏ ଭ୍ୟାକ୍ସିନ ଗୁଡ଼ାକ ଆସୁଛେ ତମର କିଲ୍ ଭ୍ୟାକ୍ସିନରେ। ତାପରେ ଆସଲା ଟକ୍ସଏଡ ଭ୍ୟାକ୍ସିନ। ଟକ୍ସଏଡ ଭ୍ୟାକ୍ସିନକେ ଯିବା ଆଗରୁ ଟକ୍ସଏଡ ବିଷୟରେ ଆମକେ ଫାର୍ଷ୍ଟ ଜାଣବାକେ ପଡ଼ବା। ମନେ କର ପିଲେ, ମନେ କର କୌଣସି ଗୋଟେ ବ୍ୟାକ୍ଟେରିଆ ହେଲା, କୌଣସି ବ୍ୟାକ୍ଟେରିଆ ହେଲା, ଇ ବ୍ୟାକ୍ଟେରିଆ କାଣା ହବା, ଯେତେବେଳେ ଆମ ବଡି ଭିତରକେ ପଡ଼ବା, ଗୋଟେ କେମିକାଲ ରିଲିଜ କରବା, ସେ କେମିକାଲର ନାଁ ହେଲା ଟକ୍ସିନ। ଟକ୍ସିନ ଗୋଟେ କେମିକାଲ, ହାର୍ମଫୁଲ କେମିକାଲ, ଯେନ୍ଟା ଆମ ବଡିକେ ରିଲିଜ କରସି, ସେ ଜିନିଷଟା ରିଲିଜ କରବା। ତ ଆଗେ କାଣା ହଉଥିଲା, ସାଇଣ୍ଟିଷ୍ଟ ମାନେ କାଣା ହଉଥିଲା, ଇ ବ୍ୟାକ୍ଟେରିଆକେ ନେଇକରି ଭ୍ୟାକ୍ସିନଟା ବନଉଥିଲେ। ତ ଇଟା କାଣା ପୁରା ଫୁଲ ଅର୍ଗାନିଜମ ଗୋଟେ। ଅର୍ଗାନିଜମ ଯେତେବେଳେ ବଡିକେ ଯାଉଛେ, ବିଭିନ୍ନ ପ୍ରକାର ଅଲଗା ରାସ୍ତା ଗୁଡ଼ାକ, ଅଲଗା ପ୍ରୋବ୍ଲେମ ଗୁଡ଼ାକ ବହୁତ ବାହାରି ପାରେ। ସେଥିର୍ଲାଗି ସାଇଣ୍ଟିଷ୍ଟଟା କାଏଁ କଲେ, ଇ ବ୍ୟାକ୍ଟେରିଆକେ, ଟୋଟାଲ ବ୍ୟାକ୍ଟେରିଆକେ ନେବା ଅପେକ୍ଷା ସେ ବ୍ୟାକ୍ଟେରିଆ ଯେନ୍ ଟକ୍ସିନଟା ରିଲିଜ କରୁଛେ, ସେ ଟକ୍ସିନକେ ନେଇକରି ଭ୍ୟାକ୍ସିନଟା ତିଆରି କଲେ। ସେ ଭ୍ୟାକ୍ସିନର ନାଁ ହେଲା ଟକ୍ସଏଡ vaccine. Toxin produced from bacteria, detoxicated and used. ତାକେ କାଣା କଲେ, ଇ ଯେନ୍ ଟକ୍ସିନକେ ନେଇକରି ତାକେ ଖରାପ କରାହେଲା, ଡିଟକ୍ସିକେଟେଡ କରାହେଲା। ଡିଟକ୍ସିକ କରାହେଲା ପରେ ତାପରେ ତାକେ ଇଞ୍ଜେକ୍ସନ ମାଧ୍ୟମରେ ଆମର ବଡିରେ ଦିଆହେଲା। ଏଟା ହେଲା ଟକ୍ସଏଡ ଭ୍ୟାକ୍ସିନ। ତାପରେ ଆସଲା ତମର ଇଟା ଟକ୍ସଏଡ ଭ୍ୟାକ୍ସିନଟା କାଣା ଅଛେ, ଆକ୍ଚୁଆଲି ପ୍ୟାସିଭ ଇମ୍ୟୁନିଟି ପ୍ରୋଭାଇଡ କରୁଛେ, ତୁରନ୍ତ ଇମ୍ୟୁନିଟିଟା ଦଉଛେ। ଯେନ୍ତା କି ତମର ଟିଟାନସ୍ ହେଲା କି ସାପ ଗୋଟେ କୌଣସି କାମି ଚାବି ଦେଲା, ସାପ ଚାବି ଦେଲା, ଗୋଟେ ଦିନ ଭିତରେ ମରିଯିବାର ଚାନ୍ସେସଟା ରହିସି। ତ ଇ ଜିନିଷ ଧରିଦେଲେ ଆମେ ବଞ୍ଚବାର ଚାନ୍ସେସଟା ରହିସି, ତୁରନ୍ତ ଆକ୍ସନଟା ନେସି, ଯେନ୍ଟା କି ପ୍ୟାସିଭ ଇମ୍ୟୁନିଟି। ପଢ଼ିଥିବ ଆଗରୁ, ପ୍ୟାସିଭ ଇମ୍ୟୁନିଟି, ଆକ୍ଟିଭ ଇମ୍ୟୁନିଟି। ତ ସେ ଜିନିଷ କଲେ ଇଟା କାମ ଦେବା ଓନ୍ଲି ଫର ସର୍ଟ ପିରିୟଡ। ତାର ଏକ୍ଜାମ୍ପଲ ଗୁଡ଼ା ହେଲା ତମର DPT ଆସବା, ଟିଟାନସ୍ ଆସିପାରେ। ତାପରେ ଆସଲା ତମର ସେଲୁଲାର ଫ୍ରାକ୍ସନ। ସେଲୁଲାର ଫ୍ରାକ୍ସନରେ କାଣା ଅଛି? Vaccine prepared from extract cell fraction. କାଣା ଅଛେ, କୌଣସି ପାଥୋଜେନ୍ ଆମର ବଡି ଭିତରକେ ପଶଲା ବେଲକେ, ମୁଇଁ କହିଥିଲି, ତାର ଉପରେ ଗୋଟେ ମେମ୍ବ୍ରାନ୍ ରହୁଛେ। ସେ ମେମ୍ବ୍ରାନ୍‌ରେ କାଣା ହଉଛେ, ତାର ପ୍ରୋଟିନ୍ କି ପଲିସାକାରାଇଡ୍ ରହୁଛେ। ତ ସେ କାଣା ହଉଛେ, ସେ ଯେନ୍ ପାଥୋଜେନ୍, ଏବେ ମନେକର ଏଟା ପାଥୋଜେନ୍, ଇ ଉପରେ ଇ ମଲିକ୍ୟୁଲ ଗୁଡ଼ାକ ରହୁଛେ, ଆମେ କାଣା କର୍ମା, ଇ ମଲିକ୍ୟୁଲକେ କାଢ଼ି କରି ଭ୍ୟାକ୍ସିନଟା ବନା ହେବା। ଇ ମଲିକ୍ୟୁଲ କାଢ଼ି କରି ଯେନ୍ ଭ୍ୟାକ୍ସିନ ବନା ହେବା, ସେଟା ହେଲା ସେଲୁଲାର ଫ୍ରାକ୍ସନ। ଇଟା କାଣା କରୁଛେ, ସର୍ଟ ଡ୍ୟୁରେସନ ବାଲା କାମ ଦେସି। ଯେନ୍ତା ତାର ଏକ୍ଜାମ୍ପଲ ହେଲା ନିମୋକୋକଲ କ୍ୟାପସୁଲ ମାଧ୍ୟମରେ ଆମେ ତାକେ ଖାଇସୁଁ। ଇଟା ହେଲା ତୁମର ସେଲୁଲାର ଫ୍ରାକ୍ସନ। ତାପରେ ଆସଲା ଲାଷ୍ଟରେ କମ୍ବାଇନ୍ଡ ଭ୍ୟାକ୍ସିନ। କମ୍ବାଇନ୍ଡ ଭ୍ୟାକ୍ସିନ କାଣା ହଉଛେ? More than one pathogen included. ବେଲେ ତମର ବ୍ୟାକ୍ଟେରିଆ ହେଲା, ଭାଇରସ ହେଲା, କି ଫଞ୍ଜାଇ ହେଲା, ଫଙ୍ଗସ୍ ହେଲା, ଇ ତିନ୍ ଚାରଟା ବ୍ୟାକ୍ଟେରିଆ, ଭାଇରସ, ଫଙ୍ଗସକେ କାଁ କରମୁ, କମ୍ବାଇନ୍ କରି କରି ଗୋଟେ ଭ୍ୟାକ୍ସିନ ବନାମା, ସେଟା ହେଲା କମ୍ବାଇନ୍ଡ ଭ୍ୟାକ୍ସିନ। ଆଉ ସେଟା ଆମର ବଡି ଭିତରେ ଇଞ୍ଜେକ୍ଟ କରମା, ଯେନ୍ଟା କି ବହୁତ ଗୁଡ଼େ ବିମାରୀରୁ ଆମର ବଡି ବଞ୍ଚି ପାରବା। କି ଆମକେ ବହୁତ ଗୁଡ଼େ ଇମ୍ୟୁନିଟି ପ୍ରୋଭାଇଡ ହେଇ ପାରବା, ସେଟାକେ ଆମେ କମ୍ବାଇନ୍ଡ ଭ୍ୟାକ୍ସିନ ବୋଲୁଛୁ। ତାପରେ ଅଦର କ୍ଲାସିଫିକେସନ ଗୁଡ଼ାକ ଅଛି ପିଲେ, ଯେନ୍ଟା ତମର ବୋଧେ CHSE ରେ ଅଛି କି CHSE ରେ ନେଇ ଯିବ ବୋଧେ, NCERT ରେ ଦେଇଛି। ତିନଟା କ୍ଲାସିଫିକେସନ ହଉଛେ ତାର ଅଦର କ୍ଲାସିଫିକେସନ ମାନେ, ଯେନ୍ଟା କି ଫାର୍ଷ୍ଟ ଜେନେରେସନ, ସେକେଣ୍ଡ ଜେନେରେସନ ଆଉ ଥାର୍ଡ ଜେନେରେସନ। ତ ଫାର୍ଷ୍ଟ ଜେନେରେସନ ରେ କାଣା ହଉଛି? ଆଗେ କାଣା ହଉଥିଲା, ଫାର୍ଷ୍ଟ ଜେନେରେସନ ରେ ତମର ଯେନ୍ ବ୍ୟାକ୍ଟେରିଆ, ଭାଇରସ ଏଗୁଡ଼ାକ ଥିଲା, ତାକେ ମାରି କରି ଆମର ବଡିରେ ଇଞ୍ଜେକ୍ଟ କରା ହଉଥିଲା। କିନ୍ତୁ ସେକେଣ୍ଡ ଜେନେରେସନ ଯେତେବେଲେ ଆସିଲା, DNA ଟେକ୍ନୋଲୋଜିରେ, ରିକମ୍ବିନେଣ୍ଟ DNA ଟେକ୍ନୋଲୋଜିରେ ତାକେ ୟୁଜ କରାଗଲା, ଯେନ୍ଟା କି ସେକେଣ୍ଡ ଜେନେରେସନରେ ହେଲା। ତାପରେ ତାକେ ୟୁଜ କରାଗଲା ଥାର୍ଡ ଜେନେରେସନରେ ସିନ୍ଥେଟିକ ପ୍ରୋସେସରେ, ଯେନ୍ଟା କି ପ୍ଲାଜମିଡ କେ ୟୁଜ କରି କରି କରାଗଲା। ଇଟା ହେଲା ତାର ଜେନେରେସନ, ତିନଟା ଜେନେରେସନ ରେ ହେଇଛେ, ଫାର୍ଷ୍ଟ, ସେକେଣ୍ଡ ଆଣ୍ଡ ଥାର୍ଡ। ଇଟା ଟୋଟାଲ ରହେଲା ତମର ଭ୍ୟାକ୍ସିନେସନ, ଇମ୍ୟୁନାଇଜେସନ ଆର୍ ଟାଇପ୍ସ ଅଫ ଭ୍ୟାକ୍ସିନ ବାବଦରେ। ଆଜି ଲାଗି ଏତକି। Thank you.